ဒီတော့တမန်တော်ကိုအလ္လာရှင်မြတ်သခင်နောစကရာတ်ကဝေဒနာဘာကြောင့်ပြီးတာလဲဒါနဲ့ပတ်သက်ပြီးပြန်နာရှင်တွေကပုံသဏ္ဍာန်နှစ်ခုတင်ပြတယ်တမန်တော်တောင်းလိုက်တာအလ္လာစီကပါကြောင့်လဲတစ်ချက်ကအကိတမန်တော်စကရာတ်ကဝေဒနာမရှိဘူးတတ်တောင်တတ်တာလီတမန်တော်အသက်နှုတ်ယူခြင်းခံရမယ်ဆိုရင်ဒီနေ့ကျန်တဲ့သူတွေကစကရာတ်ဖြစ်နေတယ်ဆိုရင်စိတ်မကောင်းဖြစ်ဒီနေ့ကျွန်တော်တို့ရဲ့အရှ
ဒီလိုဖြစ်တဲ့အခါမှာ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 ဒီလိုဖြ
ကိုရယူခဲ့တယ်။နောက်ပြင်နာရှင်တွေကဒီလိုတင်ပြတယ်ဇကာရတ်ရဲ့ဝေဒနာကြောင့်မူမင်ရဲ့ဂုဏတွေမဖြစ်တဲ့တမန်တော်စီမှာတော့ဘာဂုဏမှမရှိဘူး။ဒါပေမဲ့တမန်တော်အလတ်စီကနေတောင်းလိုက်တယ်ရအလာကျွန်တော်ကိုဇကာရတ်ရဲ့ဝေဒနာအလတ်ပေးပါကျွန်တော်အဲ့ဒီဝေဒနာကိုခံစားပြီးတော့အဲ့ဒီဝေဒနာခံစားခြင်းရဲ့အကြောင်းကံနဲ့ကျွန်တော်အမတူအမသားရဲ့ဂုဏမှဖြစ်ပါစေ။ဒီတော့ကြောင့်အလ္လာဟ်ရှင်မတ်သခင်တမန်တော်မြတ်ကြီးဆလ္လာလာဟူအလိုင်းဆလမ်ကိုစကရာတ်ကဝိဒနာပေးခဲ့တယ်။ရေဝတ်တင်မာလာရှိတဲ့တမန်တော်ကွေးလွန်ခံပြီးအချိန်မှာတော့တမန်တော်ရဲ့စီကိုဘသူရောက်လာတဲ့ဟာဇတ်အိုင်ရှာသခင်မရဲ့နော်ဟိုမောင်နှမတွေကအရင်မောင်နှမတွေကဟာဇတ်အဗ္ဒူရဟ်မန်ဘင်အဘီဘကာဟာဇတ်အဘူဘကာရဲ့တာတပါတမန်တော်စီရောက်လာ။ရောက်လာတဲ့အချိန်တမန်တော်မြတ်ကြီးစကားတော့မပြောနိုင်ရှာဘူး။သူပင်မဲ့လည်းပဲတမန်တော်ကစိုက်ပြီးဘာကိုကြည်နေလဲအဲ့ဒီဟာဇတ်အဗ္ဒူရဟ်မန်ဘင်အဘူဘကာရဇီအလ္လာဟူတာလာအန်နုတကင်ရဲ့အိတ်ထဲကမစ်စဝါကိုစိုက်ကြည်နေတော့နော်ဟာဇတ်အိုင်ရှာတကင်မကသဘောပေါက်သွားတယ်တမန်တော်ကိုရှောက်ထားတယ်ကိုတော့မစ်စဝါသုံးကျင်လို့လားတမန်တော်ကောင်းငိတ်ပြတယ်နော်အဲ့ဒီအခါမစ်စဝါကိုယူတယ်ယူပြီးွားတဲ့အခါကျတော့ဟာဇတ်အိုင်ရှာတကင်မပါလို့လဲနော်မစ်စဝါကိုသွားနေချီတယ်ဘာဖြစ်လို့လဲတမန်တော်မာနေတမန်တော်အတွက်သုံးဝခန့်သွားနေနုညံ့အောင်ခြေလိုက်တဲ့ခြေပြီးတဲ့နောက်ဟာဇတ်အိုင်ရှာတခင်မနော်တမန်တော်မြတ်ကြီးဆလ္လာလာဟူအလัยဟ်ဆလမ်ကိုမစ်စဝါကပြီးတယ်တမန်တော်မစ်စဝါကိုအသုံးပြုတဲ့နော်အသုံးပြုပြီးတော့တမန်တော်ပြန်ပြီးတယ်ဟာဇတ်အိုင်ရှာတခင်မအဲ့ဒီမစ်စဝါကိုယူပြီးဟာဇတ်အိုင်ရှာတခင်မလည်းသုံးတယ်ဟာဇတ်အိုင်ရှာတခင်မအမေးဂုံယူပြီးပြောတယ်တမန်တော်ရဲ့နောက်ဆုံးအချိန်မှာကျမရဲ့နော်နှုတ်နဲ့ကိုက်ချီထားတယ်ဝါထားတယ်မစ်စဝါကိုတမန်တော်အသုံးပြုသွားတယ်တနည်းအားဖြင့်ကျမရဲ့နော်နှုတ်ကနော်တတိတမန်တော်မြတ်ကြီးဆလောဆမ်ကနော်နှုတ်ထဲကိုထိတွေ့သွားသလိုတမန်တော်ရဲ့နောက်ဆုံးအချိန်ရဲ့တတိတော်လည်းပဲကျွန်မပြန်ပြီးတော့ရယူနိုင်ခဲ့တယ်ကျွန်မအဲ့ဒီမစ်စဝါကိုပြန်ပြီးကျွန်မလည်းပဲပြန်ဆုပ်ယူခဲ့တယ်အဲ့ဒီမစ်စဝါကိုပြန်သုံးခဲ့တယ်လေးစားအတဲမိတ်ဆွေညီနောင်များခင်ဗျာဒီတော့ပြည်နာရှင်တွေကတင်ပြတယ်တမန်တော်မြတ်ကြီးဆလောဆမ်ကျန်တဲ့အချိန်မှပြောနေတဲ့အဲ့ဒီနောက်ဆုံးအချိန်မှတော့မှတမန်တော်မစ်စဝါကိုအဲ့ဒီလောက်နော်တမန်တော်မြတ်ကြီးဆလောဆမ်တကူတကတောင်းယူပြီးတော့သုံးဆွဲသွားတယ်ဆိုရင်မစ်စဝါကအကျိုးလည်းပဲမသိဘူးကျွန်တော်တို့နော်နေ့စဉ်နေ့တိုင်းကျွန်တော်တို့လည်းသွားတန်ရှင်းရတော့လောက်ကြတာပဲသွားတိုက်တန်နဲ့လုပ်တယ်သွားတိုက်တန်လုပ်တာကိုလည်းမတားထားဘူးသွားတိုက်တန်လည်းသုံးလို့ရတယ်ဒါပေမဲ့ကျွန်တော်တို့ဘာလေးပဲသုံးပါမစ်စဝါလည်းပဲသုံးပါမစ်စဝါကထွန်းမြတ်မှုတွေနဲ့ပတ်သက်ပြီးအများကြီးပြည်နာရှင်တွေကတင်ပြတယ်အဲ့ဒီတဲကအကြီးအကျယ်ဆုံးတစ်ခုပြပါဆိုရင်တော့ဘသူဟာမစ်စဝါသုံးလဲအဲ့ဒီလိုမောက်ကဲအချိန်မှာကလီမာရဲ့နစီပြမယ်လေးစားတဲ့မိတ်ဆွေညီနောင်များခင်ဗျာအခုနကျွန်တော်တမန်တော်မူဆာအလိုင်းစလမ်ရဲ့အကြောင်းပြောပြတာနောက်တစ်ခုကြံသွားတယ်အဲ့ဒီလိုနဲ့နောက်ဆုံးတမန်တော်မူဆာအလိုင်းစလမ်ကနော်အလတ်စီမှာရှောက်ထားတယ်ရလားနော်တက်တန်းကတော့နှစ်1000 2000နေချင်းနဲ့နေလို့ရသေးတယ်ဒါပေမဲ့တနေ့တော့ကွယ်လွန်မှာပဲဆိုရင်တော့နော်တနေ့ကွယ်လွန်မဲ့အတူတူမထူးဘူးအခုပဲခေါ်လိုက်တော့အဲ့ဒီလိုနဲ့အလရှိမတ်သခင်မူဆာအလိုင်းစလမ်ကိုခေါ်ဖို့လို့တော့မူဆာအလိုင်းစလမ်ရှောက်ထားတယ်ရအလာကျွန်တော်ကိုဒီနေရာမှာတော့မခေါ်နဲ့ကျွန်တော်ကိုခေါ်မယ်ဆိုရင်ဘိုင်တုလ်မက်ဒစ်ကျောင်းကြီးနဲ့နှီးအောင်လုပ်ပေးပါအဲ့ဒီအနားမှာကျွန်တော်ကွယ်လွန်ခြင်းနဲ့ဒါကြောင့်ပြည်နာရှင်တွေကတင်ပြတယ်ထွန်းမြတ်တဲ့နေရာနားမှာကွယ်လွန်ခြင်းနဲ့စိတ်ထားတာအဲ့ဒီနေရာနားမှာကွယ်လွန်ဖို့အလတ်စီမှာတို့ဟာတောင်းတာပန်ယုံမကောက်ကိုအင်မတန်ကောင်းတယ်ဒါကြောင့်ကျွန်တော်တို့လည်းပဲဒီလိုတူတာတောင်းတင်တယ်ယအလာကျွန်တော်မျိုးကိုအလာမက္ကာရဲ့မောက်ပေးပါနော်မဒီနာရဲ့မောက်ပေးပါအင်မတန်ထွတ်မြတ်တဲ့နေရာတွေရဲ့နော်အဲ့ဒီနေရာမှာကွယ်လွန်ခွင့်အလရှိမတ်သခင်ပေးပါဒီလိုတူတာတောင်းခြင်းဟာပိုင်းယုံမက္ကာကိုအင်မတန်ကောင်းတယ်ဟာဇတ်အူမာရဇီအလ္လာဟူတာလာအန်ဟူသခင်ကိုယ်တိုင်ဒီလိုတူတာတောင်းခဲ့တယ်ယအလာကျွန်တော်မျိုးကိုအလတ်နဗီရဲ့ကောင်းချရာတည်တာမှာမောက်ပေးပါလေးစားအတဲမိတ်ဆွေညီနောင်များခင်ဗျာဟာဇတ်အူမာဒီလိုတို့ဟာတောင်းခဲ့တယ်ဒါကြောင့်ဒီလိုနေရာတွေမှာမောက်ပေးပါဆိုတဲ့တို့ဟာတောင်းခြင်းဟာပိုင်ယုံမကဘူးအင်တာမကိုပဲကောင်းတဲ့တို့ဟာတွေဖြစ်တဲ့
लीजा ते मई से नीना उम्या खिम्या तमर म्या ची सल्लल्लाहु अलैहि वसल्लम वफात फि खनी मा नो तमर म्या ची वफात फि खनी अछे मा रे रिवायत तखु मा टिन प्या रे हजरत सफिया तखे मा हजरत सफिया तखे मा का तमर म्या ची ये सनी फिटे तमर म्या ची सल्लल्लाहु अलैहि वसल्लम गे सनी फिटे हजरत सफिया तखे मा का नगुरोंगा नो खैबर का यहूदी खाउ सौ ये सनी नो यहूदी गाँव सौ ये सनी फिटे यहूदी गाँव सौ हर सफिया तखे मा ये यौजा ले वे यहूदी रे का गाँव सौ अफी ले वे यहूदी रे का गाँव सौ तनिया फिर टोरो म्यू मे खंदन मे ने मेहली टे उपे हर सफिया तखे मा का तय ऐ मत अरे रोंगा यहूदी ये बवा मा वे यहूदी ये सनी फिर सी नी रे अच्छे मा वे तिलो ऐ मटे नो ऐ मत को प्यान प्यो प्यारे खेम पों को खेम पों गा ले ऐ मत ने पता भी टोरो चुन चे ने पोको खेपोंगो प्यो प्यारे जमा शिम्ब ठेमा ला तुई रे ला ला गा यिम्ब ठेमा ला भी तारी रागु तुई रो खेपोंगा सफिया तखे माये एमा को ना थांबी दोधा फिर भी जाई लाई दे रे नो दिलो प्यो रे मुहम्मद को अते नो खेपो अपने नो अते खेपो अपने तो जिन लो ला तो मलो ला सारे सगलो नो यहूदी का निविरो प्यो लाई नो बाजो ले दी यहूदी का ऐमा तबो ना ले रो तू ती रे दी ऐमा का बाले नो दी सफिया तके मा टनी टमरो म्या ची सल्लल्लाहु अलैहि वसल्लम गे सनी फि मे खैबर से पवे पी दो रो सफिया तके मा का तों बन अछि ने याव ला रे अका नो आलों का मशोरा पी रे दाहा तू आ इमटन ठुम म्यट दे इमटन मी ने गाउ सौ ये तनी ले फि दलो इमटन मी ने गाउ सौ ये जनी ले फि तो तू को टमरो म्या ची सल्लल्लाहु अलैहि वसल्लम को राई बे यु ते ने सो बी स्वा वारी का मशोरा पी रो टमनो सफिया तके मा को अयिन चों अफि का ने आजाद लौ लाइ अरि खे अखा का सित तों बन अफि ने मी लाए चों फि दे दीरो टमरो म्या ची चों फि ने आजाद लौ बी रे नाउ टमनो निका त्व कान न नो सफिया तके मा ने इमटन लुलु लला ने लखन ने अपो मा सफिया तके मा टमरो म्या ची सल्लल्लाहु अलैहि वसल्लम गे जनी दे फि त्वा दीरो सफिया तखे मा का तमनो म्या ची वफा फि खन नी अछे मा तमनो को दिलो शौ था रे कुरो अलशिमत तखे दा ख्वं पु मे सोयिन चमा दिलो लौ छिन ने कुरो नो चमा ये चन सी रे ततन को कुरो यू लाइ कुरो ये माउथ को चमा यू लाइ मे कुरो ये माउथ को चमा यू लाइ मे दिबयान को टिन प्या ये ने मौलाना हनीफ सक का प्यो प्या रे चनरु ये जमी रे सोयिन दिलो प्यो बा मला दिलो बे प्यो लाइ मे शिन नो त्वा ने लाइ चमा खली रे ने सन नी लाइ औ मे नो तो भी मैं सफिया तके मा बा प्यो ले अल्लाह सीमा दिलो शौ था पी बाला अल्लाह दा लखन मे सोयिन जमा ये ततन को कुरो यू लाइ नो कुरो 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 ये मौत को जमा यू बया सी तमरो म्या ची सल्लल्लाहु अलैहि वसल्लम ठौक खान ने बाहु ठौक खान ना ले तमन दो ठौक खान ने सफिया हा ता नौक का ने तका लाउ नी प्यो नी रे सगा महुबु यिन दे का ठ्वट दे सगा तके यिन दे का ने तू प्यो नी रा तू मौत को यू बी रो तमनो को तू ये ततन पी जे नी रे तो भी मैं अल्लाह शिमत तके ये अलू अटाई दा फिट तवा रा सफिया तके मा ये तमरो म्या ची सल्लल्लाहु अलैहि वसल्लम अपो बलाउ चले लीजा अटे मिक्सी नी नाउ म्या खिम्या।